မြန်မာစကားကောင်းတွေနဲ့တခြားစိတ်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့ On 3 Entertainment Channel ကို Subscribe လုပ်ထားနော် ဒီကလာပါပြီအေးနေ့စခါရပါဆိုင်လို့လားဒီကောင်ကြောက်ပါတယ်ဒီကောင်စက်မွေးကစက်ကိုနဲ့ပြပါတယ်ဒီစက်ကိုရေးသွားချောင်းတယ်အားလေးဒီပြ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 ပ
Thank you อ่ะ Angle Angle เนี่ยတဖြည်းဖြည်းနဲ့နီးလာလို့အမှတ်တရလက်ဆောင်ပေးတာနေရှိတယ်ဟမ်ဘာပြောတာလဲဩ Angle ဟိုဝင်းနေဝဲချင်းပါဆိုတာလေအသက်တစ်နှစ်ပူပူကြီးလာတယ်ဆိုတော့ကြီးညာတာမလားဟုတ်တာပေါ့အဲ့တော့ Angle လည်းတဖြည်းဖြည်းနီးလာပြီလို့ပြောတာဟုတ်ဟဲ့ညာမင်းကတော့တေကန်နီးပြီလို့ပြောတာဟဲ့သူ့ဘာလို့မဟုတ်ဘူးဒီမှာလူဆိုတာတစ်နှစ်တည်ရမှာပဲမတည်ခင်မှာပျော်ပျော်ပါပါကိုတို့ဆရာချင်းတော့နော်ဟုတ်တယ်ဟဲ့ผมขอไว้อะไรคุยอยู่นี่เดี๋ยวบอกว่าเนี่ยตะเก็บมาลูกเอ๊ะสิเดี๋ยวตะมี้แล้วดิฉะปูพี่ยอเปียวๆบ้าๆผิดตาอ๋อลูกอังกะดิม้วนนี่คันกันเนี่ยซาตอกสิไม่อยู่บ้านเนี่ยโอเคโอเคโอเคเออเราตะยิกันอังกะตะโบยะสวยดิกงจ้าสิอะลูกตะเปียมาไม่อยู่ดาบิเม้ดิโฮเทลอังกะเดี๋ยวจะไปนะหมออังกะจะมีเนี่ยไปนี่ดิดิတော့ဝက်ရှော့ဒီနေ့တော့တင်းကြီးခံရအောင်နောက်မြေကျမှာတော့ဝက်ရှော့ဟာငယ်ကိုကကြောက်ကိုတိတ်ကြည့်တတ်တာကဲပြေပါပါနေပြေပါပါနေလားဟာဟောတော့ခုရှိရောညာတော့မင်းရောက်နေလို့ပြောတာကွာနာမင်းအိတ်နေတယ်မထားသုံးမှလို့ဟုတ်ယူကြပြောတတ်တာဝင်းရပါလို့အေးနာမင်းစစ်တရားသမီးလေးပါဟာတော်ပဲမင်းမစ်စပြရမလားလာမင်းတို့တည်လားခြေစမ笑屁味咩都得干嘛你不得嘛不得好嘞没有呢都能不得了别了都啊没有呀都没有哦都啊俺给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 俺ဟုတ်ကဲ့ပုံမှန်မေဦးအမေအန်တီဆက်ပါနင်မမေတင်ကြီးမြှုပ်လိုက်တာနော်လူယူလားတင်ကြီးဘယ်သိမှလဲဟာငါမြင်မဲ့မြင်လို့တိတယ်ဟမ်ဟဲ့အနေအတိမဟုတ်ပါဘူးမမေတို့အာငါဦးနဲ့မောင်ကျော်ရဲ့အတိလို့ပြောတာပဲမဆုံးနော်လူချောပဲခန့်တယ်လာပြန်ပြီလေကဲပြောစမ်းပါဦးဘေးကနေစဖြစ်တာလဲဒီလိုပဲပေါ့ကိုကျော်ကြီးအာကန်ဆုံတော့စကန်ကုန်တော့သွားပါတော့မမှုသေးပါဘူးကွာမင်းနဲ့ငါနဲ့တယောက်နဲ့တယောက်တော့ခင်းနေတာအချိုးချောင်းတွေတော့ပြောဦးမှာပေါ့အချိုးချောင်းအချိုးချောင်းတင်းတင်းလေးနဲ့အားကြီးတယ်တယောက်နဲ့တယောက်ချစ်တာကြိုက်ကြတာတော့အပြစ်ဆိုတော့မမြင်ရဘူးအဲ့မဲ့အတူတူနေလာတာကြာလာနဲ့မြတ်ဘဝရည်ရွယ်ချက်တွေရည်မှန်းချက်တွေကကြောင်းနေရောတခြားစီတွေဖြစ်နေတာသူနဲ့ကျွန်တော်နဲ့ကလူချင်းအတူတူနှစ်ယောက်နီးနီးလေးနေနေကြရပဲစိတ်ချင်းကတဖြည်းတဖြည်းဖြည်းနဲ့ဝေးလာတာပြီးတော့တန်တာကလည်းသူ့မိဘဘိုးဘွားလက်ထက်ထက်လှုပ်လာတဲ့အရွှေကြီးတုံးငွေကြီးတို့လုပ်ငန်းကိုတသက်လုံးစောင့်ချပြီးလုပ်တော့မှာပုံမျိုးသူမေယူလည်းသူကမထားခဲ့နိုင်ဘူးအဲ့တော့မန္တလေးမှာသူကတသက်လုံးနေမဲ့ပုံမျိုးဖြစ်နေကျွန်တော်ကလည်းကျွန်တော်ဝါသနာပါတဲ့ကွန်ပျူတာလုပ်ငန်းအောင်ဖြစ်ပေါ့ကြီးကြီးလုပ်ချင်တယ်အားလည်းဒီရန်ကုန်ဆင်းမှာဖြစ်မှာပြီးစီးပွားရေးလုပ်ငန်းလေးလာဖို့ဆိုတော့ဒီနေ့ချက်ချင်းချက်ချင်းနေပြောင်းနေကြတော့ကျွန်တော်ကရန်ကုန်မှာနေချင်တယ်သူကမန္တလေးမှာနေချင်တယ်အဲ့ဒီတော့ငါလည်းသိတာပေါ့ကွာမင်းငါစီရောက်တိုင်းဒီစကားပြောနေကြငါသိချင်တာနောက်ဆုံးတည်းဟုတ်ဘူးလေကိုကျော်ကြီးကလည်းကျွန်တော်တို့ကိစ္စအဆအဆုံးအသေးစိတ်ပြောပြမှာရှင်းမှာအဲ့ဒါကြောင့်ပြောပြနေရတာကဲအားဆိုလည်းပြောဆရာဦးထောင်းအောင်ရောက်ပြန်ပါလေဟိုတက်ရှိမှာအစည်းအသုံးလို့လာခေါ်တာတဲ့ဟ
ာအေးဟုတ်သားပဲအဲ့ဆိုမင်းဘယ်သွားတာရှိသည်လဲသူတူတော့မရှိပါဘူးကျွန်တော်ကားပြန်လာတယ်မျိုးလည်းခဏထွက်ထွက်ဒါဆိုမင်းငါဒီညဟမ်ဒီညတင်တာရှိတယ်မနေ့ပါမနေ့ကျတော့မင်းငါတွေ့မယ်အကြပြောနော်ขอท่าเนาะ10นาทีจ่อลงชิงอบัวบันตั้วออกมั้ยลิตะมี้ตั้วลงชิงชันตะกาเรียวไปหีมาใส่หมาได้อบัวก็สิตั้วแท้ไข่ไล่มั้ยฮะโอเคเมมเนี่ยอ่ะเปียวมั้ยสุสกาเปียวบ่าวงาลิมิ้นโจจองตุยตะญาโลไอ้ไม่เปียวหลุซ้ําบ่าวกว่าเค้าเนี่ยวุฒุเยอะมั้ยวุฒุเยอะมั้ยไม่รู้เว้ยงาแลช่างยาส่องเล้ฤทธิ์สิตรีท้าบ่วะရန်ကုန်မှာနေချင်းတဲ့မစ္စနာတော့ပြည်သွားတယ်။ရှင်ရုပ်ပါဆက်လို့မရှိဘူး။ရှင်ရုပ်ကျွန်တော်လုပ်ချင်တာတော့ဗျာကျွန်တော်ရန်ကုန်မှာအိမ်လုံးဖက်မယ်ပြီးတော့ကွန်ပျူတာလုပ်ငန်းကိုအကြီးပြည့်ပြီးတော့မယ်။ဒါနဲ့စီးပွားရေးလုပ်ငန်းတွေကိုလည်းဖျားနဲ့တိုင်ပင်ပြီးတော့လုပ်ချင်တာ။ဟုတ်ပါပြီဗျာဟုတ်ပါပြီ။မင်းတို့လေငွေကြေးရောလုပ်ငန်းကိုပြီးပြည့်စွာငါပြုနေမယ်။ဒါပေမဲ့မင်းအိမ်ဝယ်ဖို့တော့မစဉ်းစားနဲ့နော်။မင်းကွန်ပျူတာလုပ်ငန်းနဲ့ပတ်သက်လို့ကတော့ငါမကြွမ်းဘူးအဲ့ကိစ္စနဲ့ပတ်သက်လို့မင်းမအသိရှိလားရှိရရှိရဗျာဒါမှရှားအောင်ပါဟုတ်ပြီငါလည်းကူရှာပေးမယ်ဒါပေမဲ့ကွန်ပျူတာစင်တာရဲ့လုံနည်းလုံအောင်ဟိုဒီအချမ်းပြတော့တည်သားဖို့လိုနေမှာပေါ့ဟိုတို့အသေးစိတ်မလစ်လာခင်မှာကွန်ပျူတာသင်တန်းတက်နေသူတယောက်ယောက်ငေးချင်ကောင်းပဲအဲ့လိုမျိုးဒီခင်ဗျားမှရှိဘူးဟုတ်ဟာဟုတ်ပြီအနည်းဆက်ဆုံးမင်းဦးအောင်မင်းကြီးကောင်းเฮ้ยโอ๋อ๋อโหมุนนี่มันหลุดได้กองมานี่ล่ะเอ้ยเหรออลุกระตะละๆก็ตุยตรงอ่ะ तू คอมพิวเตอร์ตินนั้นตัดนี่โหลပြောတာပဲငါဖို့စိတ်မေးပေးမယ်ဟယ်လိုဟယ်လိုဥရှေဟုတ်လားโอเคโอเคပါโอเคအော်မနိုင်ငံသားရောက်ပြီအဆက်တွေ့လာအဲ့တော့အရင်စိမ့်လို့ဒီမဲ့ပုံစံနံပါတ်က290062အားလုံးလာခဲ့မယ်လို့နော်ပြောပြီးပြီးအောက်ဆင်းကအောက်ကဆောက်နေမယ်။မင်းရဲ့တန်းလုံးတိုင်းစမ်းမအောင်။အကဲပါ။ကျောင်းဆုံးမဖြစ်မှာဘုန်းနိုင်ွယ်ချင်းတာဘာကြောင်းပေါ်လာတယ်။ဟဲ့ကဘာပြောမလို့လဲမအားလို့ပြောမလို့ဟုတ်လား။လုံးဝမရအောင်နော်ဒီကင်မရာလို့ရှင်ပြက်ပဲ။ဟယ်လိုဟယ်လိုအန်တီစိမ့်လို့ရပါလားခင်ဗျ။ Sorry sorry ရှင်ဟုတ်ပါတယ်ဖိုးဖိုးရဲ့ဖုန်းမှာခုပြောနေတာမေးဘောလားဟုတ်ပါတယ်ဘူးတူပါလဲမနေ့ကတော့မေဘောမွေးနေလာသေးတယ်လေမန္တလေးကအောင်စောပါဟယ်လိုဟယ်လိုကြားလားမေဟုတ်ဟုတ်ကဲ့ကြားပါတယ်ရှင်မေဘောအိမ်မှာရှိမှမသိဘူးကျွန်တော်တို့လာတွေ့ကြတော့ပါရှင်อ๋อว่าเมียวก็มีขึ้นน่ะเลยสิตัวเมียวเอาเฉยยามเลยสมมุติว่าฉันจะถั่วละกันมั้ยอ๋อโอเคๆลาบาสิดีๆนะแม่ฟ้องเลย
ောင်ကျော်စီကဖုန်းမှာကွာသူမေးဆရာရှိလို့လာမလို့တဲ့โอ้ยอ้าวมาไอ้เดียวอย่างนี้ฮะๆลาไปละงาดูญาเลยบาซี้ตั๋วงาขอล่ะอันนี้ไม่เอาเนี่ยแล้วดินี่ตั้วมาหลูเชิงหน้าอยู่เหรออสอ่ะอ้าฮะอะคูไม่อ้าหรอกละก็น่ะเหรอฮะงาแล้วดินี่ไม่อ้าหูฮะงามาตายังงาซีเวไข่หน้าชื่ออะเนี่ยล่ะပြောเหรออ๋อกางซุงาอันนี่บ่รู้ล่มล่ะต๊องมามาบ่ฮะงาหนีจีเน่ได้ที่โอต๊องมามาอืมต๊องซะมาฮะแกงาจีเน่บีเนเปียนละฮะเนินละอยู่ละฮะบ่รู้ผิดละโหกาแฟเลียละนี่ละมันไต่ดอกละมื้อนี้มื้อนี้เว้ามาไต่ปล่อยดิน้าหนึ่งมื้อนี้จะมาถัดไต่นะมาบ่ได้ฮะโอ้งานเนี่ยละท่านมาไต่ปูไม่กล้าล่ะฮึส่องนี่ส่องนี่ส่องนะส่องนะเดี๋ยวเหรอยิงลาจิบ่ถูกเลยอ่ะหืออังกะอุ้มหมองเจอดิอ๋ออังกะลาบ่ไทมาชิฮะบ่สมมุติละยกเลยอ่ะโอเคอังกะฉันเกษตรนี่ดูสิล่ะเอโอ้ยงาเปลี่ยนมั้ยฮะเปลี่ยนติดน่ะจ๋าพี่ไทกันฉันเปลี่ยนบ่าวก็มาพี่ครับอันนี้ซะยังอ่ะใช่เข้าไปอ่ะมะอันนี้ๆอ๋อย่องนี่จ้ามาอูอันนี้เบ้ซ้อมรู้เลยอ๋อบาขณะตั๋วมะรู้กาแท็กซี่ถั่วนี่รู้สอบนี่ล่ะแกซุมาเกซ่าดิรู้ป่ะอันนี้ฮอดิอ๋องซออ่ะมันเลียเนี่ยดิกูลาไปแล้วคอมพิวเตอร์เซ็นเตอร์พ่นจิรู้เด้ตะชาซิไว้ลงกันเนี่ยตะลงมั้ยเลยอะกูตะลั่วไม่โอ้คอมพิวเตอร์ตินั้นตက်นี่แหละเปียวรู้คอมพิวเตอร์เนี่ยปัดแต่ไอ้เคสอะไรไม่เหมือนจริงหรอวะเมียแหละกวยตู้สกาเอาเมียก้องๆกังๆหลุดโหคอมพิวเตอร์ตีนน่ะตะบัดไปตะไล่ไปอะล่ะไม่ตะฉินหรอกรู้สึกถั่วไล่ได้ลิฮะเมียก็เลยเจ้าอ่ะถั่วไล่ไปสุดแล้วคอมพิวเตอร์นี่ก็ตัดท่ามาบ่ฮะแกอ๋อซอเม็นจ่าได้ได้มั้ยเซนละเอามีตะกะตัวซัดตัดเลยอะตะชูหมอบคณะคณะจัดเลยสุดเจ้าถั่วไล่ได้พอคุตาญามิอังก็แหละอะตะชูจัดๆเนี่ยบลูลุตัดลงยามาသူ့တော့ပြောအောင်လေးနဲ့မြင့်မောင်ကျော်ရေအိမ်မှာနှစ်ယောက်တည်းရှိတာနှစ်ယောက်တည်းကတန့်နေကြတာမောင်အောင်စောကမန်းလေးမှာနေတယ်ဆိုတော့ရန်ကုန်ကအလုပ်တွေဘယ်နဲ့လုပ်လဲဟာဟိုအောင်စောကမန်းလေးမှာနေတော့အန်ဒီဟဲ့တမီးအဲ့ဒီလေးကိုကော်ဖီလေးပါလေးသွားလုပ်လေကျွန်တော်ပါအိမ်အောင်ရှိပါတယ်နော်ဒါပေမဲ့အခုတော့မရှိတော့ပါဘူးဒီကောင်ကအိမ်အောင်နဲ့ကွဲနေတော့ကျွန်တော်စီလာနေတာအန်ဒီရဲ့တိတ်မကြသေးဘူးဟဲ့မလုပ်ရတယ်မသွားသေးဘူးလားဟုတ်ကဲ့ပါစိတ်မကောင်းစရာပဲကွဲဘယ်လိုဖြစ်ကြတာလဲไอ้ปอนี่ไอ้หนองก้วยเลยสรแล้วไม่ปีแล้วลูกก้วยจ๋าบ่ถ้าใบแม้ตาตะมีไม่ชิโตดีบ่บ่ตอนนี้มาอ๋องซออ่ะนี่หม่องจอมานี่มาคณะได้อยู่อ่ะจนไอ้ชาตะตะล้องดีจริงมีไหนมาดิสู้ต้นนี่ก็ได้ดิไอ้ปอนี่เมียตะเท้สรบอกไหนมาบ่ไอ้ตะมีมองซูมาเลยไม่ลาดีบ่คุณน่ะลาซะบีพ่อแต่ตูไม่อ้าวเลยหึอะแล้วสุตะมีเบเน่ลงเลยตูรอไว้แท็กซี่เนี่ยไปตามมาบ่โอ้อ่ะไปตามมึงเลยท้องซันอันใดอหละปะปิสิตั้วแหวมึงเนี่ยดูดิอันเดียก็เลยพันตั้วเสียสิลูกอ๋ออ่ะสุยินตะมีอ่ะอังเกลุก็ละแท็กแกดิThank you.
你努力试试。你当我没认你，你永远都是我的。我两边在，我脸超爱我的。不了不了不了。啊，算了不了，我们今天我不休息。我哪不能考来的？好，那个。哦这个呢？这个不？这个？这个。我想你去整。不知道。哪知道了。好嘞，我把垃圾堆在那边。这个？等你来。我嘛没买鞋呢。咱们去国外的。嗯，不怕我往这边的奥利加大呗。哦，不如国外的。哎呀，奥利跑不了。奥利妈咪家来的，我没买错了。错了，你还不记得？我没买多少错了呗。还没不快嘞？等等哦。表里，我那不落乖到哪来了？我后面嘛蛮得嘞的，都没那嘟嘟没有啦，学习都没几多龙眼了的。我后面都那家蛮得两百公里的，现在都不平常了。你的家老人那边，我龙眼毛面那嘞，阳光晒比了，后面的龙眼嘞，恰是我龙眼的光路钱啦。哎妈嘞，我龙眼面阿姐，你那面阿撇两个来说。光白肉面阿面阿嘞。你给你阿白。我后面的龙眼，你妈之前不是把我塞了点那个，啊，阳光晒比多，我那个切，我阳光比我给他不晒了。
ลูกลูกซึ้งหน้ามาเลยสอนเลยพูดเลยแต่เดี๋ยวลูกหลานเลยตอนนั้นรู้เลยลูกลูกจะทำอะไรมาไม่จะทำอะไรไม่ได้มาอย่างบางอย่างผมจะไม่ซึ้งซานเนี่ยตอนนี้ไม่รู้ลูกอ่ะเอาเงินนี่ได้ไหมอย่างบางอย่างดีมีอุ้มมาลูกไม่ยากเลยลูกอย่างลูกพูดสุดาลูกด้วยดังด้วยเลยตอนนั้นรู้ไหมก็เอาเงินนี่ไม่กู้ไม่ก็เลยเทศน์ ไอ้หลุดเดียวนี่เดียวไม่รู้มาที่ไหนมึงเนี่ยส่งมาตัวหลุดเดียวมีที่พอดูส่งเช่นสิ่งของเช่นนี้ไปแล้วก็ไอ้หลุดเลยไปส่งเช่นไรไปแล้วส่งเช่นเช่นเช่าเลยก็เดียวกูเดียวเดินดูนั่นแหละจนท้ายที่ เขาเลยสอนแต่เด็กเลยจีนเลยเชี่ยกงน้อยก็เลยเชิงทำยังไงกงพิมพ์ยันท่านท่านจู่ๆซาซาลงมาส่วนเราต้องลงไหนสังกัดนี่นี่นะเสร็จเราก็จะกงเลยกงเสร็จจู่ๆทำ你在哪边不？你要是跑你送上来。给，我来讲讲。啊？啊，你买一弄家务了？哈哈哈哈哈。我没得脸，谁来弄啊？你不要忘记啊，把那个别的。哈哈，我没得了。啊，不，你买，我也不行。啊，你晓得嘞？啊，你那个小妹，你家吧？我这啥搞的？干什么？你弄？ 他怎么不能看嘛？他不能。他干嘛呢？我干那人家。不骗人，他们住的时间来哪家？哈，是不是你啊？我时间在那呀。哦，你也过来，你那些，他们就在。嘿，姐妹。我来不？好在嘞，我们来不？要忙嘞。不忙，不忙。 那没嘛，哪一天把你回来了？我不回来，那么远。
ไม่ใช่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 ไม
มาจากแกมาเอาเตี่ยวเนี่ยตุ่ยออกมาเว้ยดูว่าดูจ้อลูกกันฮะนี่น่ะอย่าปะตะนี่ล่ะเฮ้ยเนี่ยเลิกหอบบ่าวฮะงาซูหมูตนาลูกบ่าหึบ่ใส่เนาะแหละอือซูหมูอ่ะเนี่ยอาเชนเนี่ยจ่ายเนี่ยดิเพิ่นน้องเปียวไปมานะงาซะมาฮะงาตู้ตะเงินจิ้นโลขึ้นเนี่ยจังตู้เปียวไปบ่าหึไม่ใช่ไม่ซะพี่ล่ะหึอะสุดท้ายซะว่ะ ไม่รู้เหมือนกันนะมาม่ากวางซอนเนี่ยมาม่าเนี่ยบดัวกะลีไม่อ่ะเลยคิดไม่ติดเลยเนี่ยดูเลยมาเนี่ยกวางเนี่ยละแทบไปกันซากวางเนี่ยดูยัดตาควายเสี่ยวอี้ดอตันนี่สิมาตั้วไปแล้วทําเป็นจ่ายเลยสนีมาเนี่ยเนี่ยเอาซะลงอ่ะสีบ้านเยอะด้วยจุ้งซ้าอยู่เหมือนสรแล้วคลีอยู่ได้ดาไปกันมาโอเคอ่ะมาตะนารัวเนี่ยวได้สรเลยคลีอยู่ไล่ก็ตีเลยหน้าไหนมาซอ ก้าวมาเลยกวยสีใบสินปีได้ครั้งคลีหลุจินเนี่ยสุยินเนี่ยซีโหลเผ็ดหลุยาล่ะเว้ยมะม่าซีบ่วยบ่ยีไปได้มั้ยเนาะเจซุบาครับที่หลุคลีไม่อ่ะเลยคลีไม่อ่ะหลุบ่อยู่หรอกโหเทอะกูโหลจ้าเราเลยคลีไม่อยู่หรอกแกงก้าวเลยซ้อมาบ่เนาะ ลาลีโห ไม่มาเลยสิล่ะฮะกูไม่มาสิล่ะเฮ้ยโอเคจริงๆสักอ่ะโอ้ยาวเลยโอ้ยนอกเลยด้วยสิมันไม่อ่ะวันนี้เปลี่ยนไม่หมดอ่ะไปโหไม่มาเลยยาวเลยอ่ะอู้หลังเนี่ยอู้หลังมาย่าเลยแม่ อ๋อเนี่ยอึ้ยสิมันนี่ได้เหรออ๋อยาบ่ได้สิอ๋อเนี่ยอ๋อเนี่ยไปตั้วมั้ยเสี่ยวเลยมาบ่อ๋อเนี่ยอึ้ยมันไม่ใช่อ่ะดิโลไปเสี่ยวเลยนี่จ้ะเดี๋ยวเถอะอืมเดี๋ยวเถอะเว้ยแต่แม้ตังเงินจริงนี่อาลูสิตังเงินจริงนี่แหละตั้วอ่ะ
ဒီနေ့ကျမ်းပေးရဆိုတော့သူတို့ခေါ်ပြီးတော့တောင်းလို့ကားလို့ရခဲ့ဦးအောင်ဒီနေ့ပြန်သွားမှာလဲဘယ်မှာသွားကြရမရှိပါဘူးဘာလို့မှမရှိသေးတော့အားနေတယ်ဦးအောင်ဘွားကြီးကလည်းပြင်းစရာကြီးနော်ဦးအောင်ပြင်းလို့ရှိရင်အားလေးလုံးနဲ့လိုက်ခဲ့ပါလားလူပြစ်ပါဘွာလူငယ်ကြီးမှာဘိုးကြီးကတ်လိုက်တာပေါ့လူပြစ်ပါဘွာဟိုကောင်ကလည်းဆိုလို့ရှိရင်ဘာလို့လဲမသွားရဘူးသူကအားချင်မှာအားပါလားဒီကောင်လည်းစိတ်ကြီးလက်ပြဖြစ်အောင်နောက်ပြောဘွာကတော့ရင်းမှာချစ်ပါမှာအဲ့တော့ရင်းနဲ့စိတ်မသွားဘူးဒါဆိုလိုက်ခဲ့မလို့ခဏနေတော့ဘုရားကြီးလေ့လိုက်ဟမ်ဘာပြောတော့တောက်တော့ပြင်းကြမှာတော့ဟဲ့Thank you.
သက်သာသွားရ။အော်လေးရောက်နေ။ကြားလာပြီ။ဥောင်အဖျားရိုက်တတ်နေလို့လေရေဘတ်တောင်းတင်ပေးပြီးသွားရ။ဥောင်ဘိုက်ဆာနေတော့ပေါ့။ခေါင်းဆဲလို့လေးတောက်အောင်နော်။ဒီမှာတောက်မလားဒီမှာတောက်မလား။ဘူးဘူးဘူး။ဥောင်ဘယ်လာလဲ။ข้าวเส้นบุบุนี่ตอกล่ะอ้าน่ะไล่ล่ะเติมมานี่ล่ะหึย่ะเอ้อุ๋อเตี่ยวแท้ดิหลบไปไม่ได้บ่ไม่ใช่อ่ะตอกเนาะอคันเนี่ยให้ตั้วเสร็จล่ะมั้ยยาบีออเล่ไทม์มาโอออเล่ปิดไปอ่ะอพยาไม่อยากบ่ดูอูอ่ะแหอูอ่ะออเล่มาไม่ปิดไปบ่ดูก็หลุดไปมาแหจ่มลูกอ่ะวินนั้นนี่สิบาเลยออเล่มะเลยตู้วินนั้นนี่อ่ะพี่หลุดไปบาเลยมาอาจิจิหลุดไปจักบาเลยออเล่ damn ไอ้กุมารนี่ซีก้าไม่สิกูกว่าโหตะนี่တော့อ้อเล่อู้อ๋องทุบยาตะปုံเลยอ่ะตูรู้อยู่จี้ပြီးတော့เบลละปွက်ထားလိုက်လည်းမသိဘူးอู้อ๋องซื้อတော့မှမซื้อလည်းမတွေ့อ่ะဘယ်သူလောက်တာလည်းမသိเนาะဘယ်ဒီมาတော့อ้อเล่เนี่ยล่ะမသိဟုတ်တယ်မသိหรอกဆိုတော့เนี่ยมาเดี๋ยววันนั้นเนี่ยยาสีกันจี้จ้ะอ่ะกว่าคือรู้ลงเนี่ยดีคันแล้วเว้ยแหละดิสีนี่ลงว่าที่จะไก่เนาะพออ่ะออลี่ตะเนี่ยจุ๊ยละ7ตัวสุดแล้วหึเอาดิเอาดิไอ้แต่บ่อู้ไอ้แต่บ่ไม่ใช่เลยจ้ะเนาะเอาดิไปเตียงมากว่าชิ้นปีนี่ไอ้แต่บ่เนี่ยไม่คว้านไม่คว้าให้ผิดเนี่ยอเมริกันဟုတ်ပါရာဟုတ်ပါပြီဥောင်းမင်းနေလို့ပါအဲ့ဓာတ်ပုံကောအဲ့ဓာတ်ပုံပိုင်ရှင်ကောလုံးပလိုက်တော့ကျေနပ်လို့ဓာတ်ပုံတစ်ခုလုံးမလို့ပြင်တာဘာဖြစ်လို့တဆိုင်နဲ့ပေါ်ပဲညှက်ပြီးတော့လှုပ်လိုက်ဥောင်းပုံပါဟုတ်ကဲ့ပါဟုတ်ကဲ့ပါကဲအော်လေးလှုပ်ချင်တာဒီအကုန်လုံးကောင်းပြောကြည့်လားပြောပါဦးဘာလို့ဆိုတာဘာလို့ဒီလိုဖြစ်တာလဲအော်လေးကချစ်သူတွေပါလေရှိနေတယ်ဟုတ်ပါဘူး။ဒါဆိုပါလေ။ဥောင်းကတည့်ရန်ကြည့်နေတယ်။တည့်ရန်ကြောက်နေတယ်။ဒါပေါ်တစ်ခုလက်ဖြစ်တယ်။မဟုတ်ပါဘူး။ဒါဆိုဥောင်းချစ်တယ်။မဟုတ်ပါဘူး။ဒါဆိုချစ်တယ်ပေါ့။ဥောင်းလားကွာ။ဟုတ်တယ်။ဘာလို့မဟုတ်ဘူးလို့ပြောနေတာ။မဟုတ်ပါဘ
ဘူး ဟိုဟိုလေးလာပြောရင်မဟုတ်ပါဘူးဘုဘောင်မမပြောပါသေးလားဟမ်ဘုဘောင်ပြောကြမျိုးလဲဒီမှာပူပိုးရှိရပူပိုးရှိရဘာလဲရမ်းနောက်တာအော်လေးကဘုဘောင်လို့ခေါ်တာလို့ရှင်အတိပေးပါမယ်လို့ဂတိပေးထားလို့ဒီကြရရင်အတိပေးချင်တာဟောအတိပေးချင်တယ်ဆိုတော့ဒါအခုဒီကြရပါရဲ့ဆိုတော့你妈妈的话是不是妈妈是吧她妹妹不能说你妈妈关心你妈是吧就让她给你就让她你妈妈关心你မကွာရှင်းနေတယ်ကကိုဝင်ရှိပုံပဲညီမမမရေးပြီးလို့စီမလုံးတုံးတာညီမတို့လင်မယားတိတ်စီမပြေတော့ကလေးမရှိလို့များလားဆိုပြီးကလေးရောင်လို့စီကိုဖြတ်လိုက်မိတယ်မမရေးသူနဲ့မကွာရှင်းနေတာလို့ခါဒီကြောင်ကောင်းဆိုသိလားမသိပါဘူးကွာသူ့ညီမတော့လည်းဟင်ဒါဆိုဘယ်နဲ့လူကြမလဲတတ်နိုင်မအောင်လေကိုယ်တိုင်နဲ့ကိုယ်ကမယ်မမစိတ်တက်ကမမရှိကြပါလေ။ဟော။နောက်နောက်ကြရင်လည်းမမရန်ကုန်ကိုပြောရမယ်။ပြောင်းကနေကြရင်မမရဲ့ရန်ကုန်လေးစားမမကိုပေးထားခြင်းနဲ့နော်။ဖေဟာဖေဟာ။မောင်အောင်စောကတခုလားဆိုတာတမီးတိတယ်မဟုတ်လား။တိရလေ။ဘာဖြစ်လို့လဲ။တိရသားနဲ့တမီးရဲ့။ဘူပွားလား။အခုဥပမာမိမမမရှိတော့လား။ตมี้อ่ะอภิเษกไปไล่ไปอ่ะอื้อไม่อ่ะติตอบาดิบ่าวตอบาตื้อแหละพ่อเฮ้อภิไม่ไปอ่ะดิมึงสุดแล้วชามว่าติ้งอ่ะล่ะล้วยล่ะบ่ตมี้อ่ะชามุติ้งบ่มาเสกกูมีสิอ่ะอ๋อดิกระเล่นเนี่ยตลอดๆเปล่าสุดแล้วขัดตาเว้ยมันเนี่ยกินเลยสุดลงแล้วไอ้ห่าปู่ซိုးเลยนี่มามาอ๋องซ้อของพ่อป้าเนี่ยตุ้ยไปဘဝဘာလုံးလို့လားဟဲ့နင်းနေပါမှာတော့တိခောက်ကြည့်အောင်မှာပေါ့သမီးစကားတော့မကြုံစင်နဲ့နော်ဖဖွားသဘောမတူရင်တော့မရဘူးအားဆိုလို့ဥအောင်သမီးခေါ်ပေးမှာမမပြောတော့ဟိုစေးတွေတော့ခိုင်းစို့ဒီကနေ့သူကခဏခဏစကားများနေတော့ကလေးမရှိလို့လားလို့တွေးနေပြီးတော့ဘာကောင်းရှိနေတော့လည်းပါအစ်ကိုဖြစ်နေတာအဲ့တော့ကောင်းဆောင်မသိလားအလုတ်ကလည်းများသူနဲ့ကလည်းစကားချစ်တယ်နဲ့ပြောနေရတယ်ဒီเจ้าနဲ့မပြောမိလိုက်ပါဘူးဒါဆိုဘယ်လိုလုပ်လဲလူကမိရဲ့ဖက်ထနိုင်ပါဟာဒီเจ้าကိုသူတိအောင်ပြောရမှာပေါ့မမရဲ့ဟိုရမမကောင်းဆောင်ပြန်มาနေလဲဆိုမမသိတာတော်တော်တူတူကိုမှာကြာတော့ဟာဒါဆိုဖုန်းဆက်ပြောလိုက်တော့ပြောအောင်ငါကွတ်တောင်းလာ။ဘာမှမမရလား။ကြောက်မယ်ကြားလိုက်နော်။လာလာ။ဆက်နော်။မမဆက်ပြီးမမရဖုန်းနံပါတ်လာပြီ။ဟယ်လိုမေးရှိပါ။ဟောကိုယ်ဟောဆိုတဲနေလေစကားခဏလောက်ပြောချင်လို့လား။ဟုတ်ကဲ့တင်းတော့တင်းပါတယ်ခင်ဗျာဒါပေမဲ့အခုမရှိဘူးဟိုစောစောလေးတွေအမျိုးသမီးအဲ့တဲ့တောင်နေပြင်ထွက်သွားတယ်ဟိုမှန်သာရှိမှာပဲပါကျွန်တော်ပြောပြပါခင်ဗျာမရှိပါဘူးရှင်ကျေးဇူးပါအော်ဟုတ်ကဲ့ဟုတ်ပါကြလဲမမမျိုးသမီးအဲ့တဲ့တောင်နေပြင်ထွက်သွားတယ်ဒီကတော့ဘာမှရှိရှိဝေးရှောက်မပြောချင်းအနိသိချင်တာကမအောင်စောအနိကြီးလေးကိုတကယ်မြတ်နေလားအဲ့ဒါအရင်ဆုံးသိချင်ဟုတ်ကဲ့ပါအဒီကျွန်တော်အောလေးကိုမြတ်နိုးတာအားလုံးတေချာစဉ်းစားပြီးမှတကယ်မြတ်နိုးတာပါဟုတ်ပါပြီကွယ်အဲ့လိုဆိုရင်အနိဘက်ကမအောင်စောပထမအိမ်ဆောင်နဲ့ပြတ်ဆဲတာဟုတ်မဟုတ်
小心细密细。比如俺的米粒啊，毛多也米多，来看不看？今朝叫我让姑米毛叫地走嘛的，比如奥利亚嘞。好吧嘞，李，阿姑下个不怕的窟窿嘞，再塞米嘞。哎，让俺的姐拿红的送上来我们。底下那嘛米都来呀来，让我多些钱。哎，那都给地皮呀，别留嘞。OK 吧，今朝给地皮吧，俺的。怎么样？好的，哎，俺的六十六岁，俺的生产比六十岁，俺讲不讲的？好的，好的。那个啥，生产队来，把我生产完了。来看我，来么看我，干啥的？啊，不把生产完了，不把我生产完了，不要不要。哎，你还啥不要？我那么多要听你听呗。哎，阿婆嘞，怎么又在那玩嘞？都叫我婆来生产妹妹。不来不？那叫谁嘛嘞？我来生产来哩，咱们也来要养你哩呗。阿婆，你这苦皮都行，咱们看没？咱们呀，将来么呢？老了么呢？无所咯，么得老了就皮多嘛，是不哎？哎咯，咱们皮本来是没本来多哩。哎，这皮多呢？我还是碰到什么礼物哎？都来瞄你嘛？怎么样？都有块六皮皮面是吧？谁拿皮肉干啊？不玩嘞！
ေတာဟုတ်ပါဘူးလာတော့ထဲမှာအခုဘာလာလောက်တာလဲအောင်လေးကိုတွေ့ရအကြမ်းလာပြီလေကြွားလို့မအောင်နိုင်လို့ဒါတွေ့ရပြီးတော့အန်ဂျီယာလည်းပါပြောလဲဒါဆိုအောင်လေးတင်တာမှန်နေပေါ့ဟုတ်အောင်လေးမပြောနေမှာဆိုရင်အောင်လေးဖုန်းဆက်နေရအန်ဂျီယာပါဘာပြောရသေးလဲအခုလေအခုလေဟိုဥက္ကောင်ဆုံးစားမိပြီရဲ့တမင်းဖြည့်ပေးခြင်းပေးလိုက်တော့တဲ့နောက်ပြောပြောသေးသည်လားဘာပြောရလဲဟမ်အော်လေလေအော်အော်လေအလုပ်ကြရအောင်ဟာဒါကလည်းဥပ္ပဒေဘာလဲအော်လေအန်ဒီရဲ့လာပါဦးဒီမှာအော်လေအန်ဒီရဲ့မင်းဘယ်လိုလုပ်လဲမင်းမင်းရဲ့တမဆိုင်မဆိုင်ကမ္ဘာသုံးမျိုးရှိတဲ့ထုံးဆက်ဆန်းပြီးပါပြမမသိဘူးမအောင်တော့မအောင်ဘူးဘာလို့ဖြစ်လဲရှိရမှာတော့ဟုတ်ခါဖြစ်ပြီးတော့နှလုံးအထုခုနဲ့ပြသေးလားမပြဖြစ်ပါဘူးဆရာရဲ့ तू ကလည်းဖြစ်ပြီးတော့ပြန်ကောင်းသွားတယ်ဆိုတော့မပြချင်ဘူးတဲ့မဟုတ်သေးပါဘူး तू နှလုံးထုံတော့ကျွန်တော်မကြိုက်ဘူးဘယ်တခါလဲပြောခဲ့တာလဲဗျာဒါမျိုးကဒီမှတော့ဖြစ်တယ်နော်နှလုံးအထုခုနဲ့ဒီချက်စစ်စစ်လိုက်ပါရလာတဲ့အဖြေကမှမူတည်ပြီးတော့ကုသရတာဒီလိုခဏခဏဖြစ်ရင်တော့မကောင်းဘူးနော်အများဆုံးမှပြလိုက်ပါညာဟုတ်ကဲ့ပါဆရာဟုတ်ကဲ့ပါဟိုကျွန်တော်ပေးထားတဲ့ဆေးတွေရရှိသေးလားရှိပါတယ်ဆရာရဲ့ဒါပေမဲ့ရောဂါမဖြစ်တော့တောက်လိုက်မတောက်လိုက်ပေါ့ဆေးတော့မှန်မှန်တောက်ဖို့လိုပါတယ်နော်ဟုတ်ကဲ့ဆရာတိုက်ပါမယ်တိုက်ပါမယ်ကျွန်တော်ကိုခွင့်ပြုဟုတ်ကဲ့ကျေးဇူးတင်ပါတယ်လုတ်ခိုင်းမလို့စိတ်ကူးကြတာမင်းကအလုပ်ပြင်းမခံရဘူးထွက်တော့မယ်ဘာထွက်တာမဟုတ်ပါဘူးညာကျွန်တော်ဒီမှာလုံးရှင်ဒီမှာလာနေမှာပေါ့ဟိုမှာအပွားကြီးကျင်တာကိုခဏတပြုတ်နေပြည့်ရတယ်ပေါ့လက်ထပ်ပြီးရောမင်းအမှန်လည်းနေမှာခမရလဲနေ့တိုင်းကျွန်တော်ရုံးတက်မယ်လို့ခမရကိုဂရိပေးတယ်ဗျာရှင်းတယ်လားခပီရောပြောပါအောင်ဆိုပြောနေပါကွာကွာလာတနာလဲစနေရမန္တလေးရပါကွာပြောစရာရှိတယ်အတော်ပဲသူအောင်လဲတနာကိုပြောစရာရှိတယ်
ဟောဒီမှာအိမ်အောင်ပြုတော့မဟုတ်ဘူးသူနဲ့လေသူနဲ့မရမေဦးဩတဲ့လက်ထက်မရက်ကတော့မတတ်မှားဘူးကဲပြောသနာပါဘူးပါဘူး။ကောင်းပါ။ဟုတ်ပါ။တနာနေပါတော့။ဘာပြောတဲ့ရှိနေလဲ။ဘာလို့ပြောတာလဲ။ဒါ။ဟုတ်ပါ။အခုနေ妈来了妈我把我自己给我了那是哪里给我了他给了ကြည့်ကြည့်ဒါမဲ့အိမ်မှာပဲ BCD တို့ DVD တို့ကြည့်တော့ညာလေဘယ်လိုရှိလဲအော်လီယာအော်လီယာလူရှင်ကောင်းလို့ရှိရင်ညီမတင်ငယ်ချင်းတွေတော့ကြည့်လိုက်တာအိမ်မှာလည်းကြည့်ရတယ်ဒါမဲ့အိမ်မှာ DVD ကမရှိပါဘူးနော် Video VCD တို့အကြည့်အခုကမှအပေါ်မှာအခုကြည့်နေနေလေဥအောင်မီဒီယာလည်းဆွေးရမှာဟာဟာအထက်မီဒီယာဘယ်ချက်ကြီးတယ်ဥလာလိုက်တယ်ဟင်းဥအောင်တည်းရတိရမဥအောင်လေးကြီးဥအိုက်ကောင်ရမ်းကြိုက်တာဟာဒါဆိုဥအောင်နဲ့အောင်လေးနဲ့ကြိုက်ချင်နေတာဗောအောင်လေးလိုက်ကောင်ရမ်းကြိုက်လို့ဝင်လာတာပိုင်ဥအောင်လေးဝင်လာဟုတ်တယ်အိုက်ကားလေးကဥအောင်လို့နဲ့အတူတူပဲလေမင်းသားကမင်းမင်းတဲ့အတက်ရရှိဟွန်းတူပါဦးအိုက်ထဲမှာမင်းသားက48နှစ်ဥအောင်က41နှစ်ချက်နှစ်တောင်ငယ်ဘာလို့ဒီလိုတည်လဲ။ဇေတောင်းကသူပဲပြောပြ။ဟုတ်ပါဘူး။မင်းတော့ထိမိအောင်ပဲ။ဒီလက်သင်းညက်ရပါတော့။ဒီလက်သင်းညက်ရလက်သင်းညက်နေပေါ့။ဥရောအော်ဒီညက်ပေးမယ်နော်။လက်ခဲ呀呀我不會。怎麼耶?哎呀沒理。忙著沒殺的蛋哦,沒殺來哦。好幹嘛?把蛋沒殺了,別。殺來。要啊,那烏王啊,別嘛殺啊呀。嗯,哎嘛殺也不了。奧利姐姐。奧利徹底了沒得了進嘛啵。อู้ฉะตะไหนฉะตะเหรอฮะไอ้ไอ้สุออลี่ฉะจีอ่ะไหนฉะจีมั้ยฉะจีดาแม้ไอ้มาก็ฉะไม่จุดตะเนี่ยมันก็ฉะซะๆโอเคไอ้สุออลี่ตัวไอ้ดำนะนั่นน่ะกินไหนนู่นๆๆฉะทาไล่ดาအိမ်မလာကြားလာဟဲ့ဘာကြည့်တယ်လဲလက်ခိုင်လေမြစ်တင်းကြားလို့ဘာလို့လာကြည့်တာဟာဟုတ်လားဥဟောင်ရှာနေလားအလောက်သွားပြီလေဒါဆိုငါတို့ကြားတာဟုတ်နေပြီပေါ့
Ba ja. Ho, u ao ni si yang ni so lo. Ha? Hau de le. Ho da ma ne ne ya lo em kho tha. He. Ni ao. Ba phi lo le. Em ma le lu wa ma shi u. Pi lo nga a yin lo pyan pyan phi ne lo pho wa si jin lai da. Ho. U ao ne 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 ya. Ho wa. Hau de. Nga u ao chi ko lak khan lai pi.ငါအရင်ပြောထားတာလေစိုးဘာဘာလာပြောနေလဲငါနေရင်ပြောရင်ငါနင့်ပြန်ချစ်ရမှာအဲ့လိုတော့မဟုတ်ဘူးပေါ့ဟာဒါပေမဲ့ကဲလွတ်တယ်ငါကြီးနေပါနဲ့တော့စိုးမရဲ့ငါအစရရပြောပါတယ်အိုးမောင်တော့ရမှာမဟုတ်နောက်တော့ပြောင်းရှာပါလို့ငါအိုးအဲ့လိုချစ်တာမဟုတ်ပါဘူးဟာဟိုဒီဘာတွေပဲလုံနေလုံနေဒီဘာတွေပဲဖြစ်နေဖြစ်နေမချစ်ရရင်တော့အခုလိုခင်နေရရင်ငါကျေနပ်ပါတယ်တေးလိုက်တေးလိုက်အမေရှိပြီစမ်းလာလေဘာဟုတ်လဲဩဟိုနို့ဘရောလက်ထပ်မလဲဘမလက်ထပ်မလဲဆိုတာလေအဲ့မစဉ်းစားသေးပါဘူးဟာကျွန်တော်စဉ်းစားမယ်ပေါ့ဥမောင်ကတော့ဘာပြောသေးဘူးဟာဘိုးဘမကတော့ဘာစီစဉ်ရှိလဲမသိဘူးအဲ့ဒါညို့ဘာလို့နေကြလဲဘာလို့ရမလဲဟာอู่อ่านากูชอบเลยมั้ยอารู้ชินชอบเลยมั้ยอะคูตูไม่ชื่อเอาลุถั่วตาตะมี่ไอ้ดอดิทําไมถ่าล่ะไอ้ลุถ่าได้บ่เนี่ยตะมี่เราจ้องซึ้งซ้าเนี่ยอ้ายังงงชื่อตะบะจะเราตั้วอยากเลยมั้ยกูนักงานก็มาได้ดิชื่อเกษาต้องไม่อยากตะมี่ตั้วลุผิดป่ะล่ะคิงนี่โหล่นไหลดิตะมี้คนน่ะต้องมาผิดมามิเม่โหตะคาเร้เนี่ยมะมะตานุสิแล้วมันตุ่ยไล่มาเนี่ยอ๋อโหมันดิลี่อ่ะเปี้ยงตัวได้เสียเลยมะสุดหอดแหมเม่ตูเนี่ยไม่ตุ่ยอ่ะแล้วจานเลยกูเป็นกิซะเล่บาเลยแล้วอูจ้องเมียอ่ะอีลี่ถ้าสุเลยตั้วบ่ตั้วเปลี่ยนเนาะเลียนเนี่ยตั้วเนาะหอดกะเออแล้วอย่าไปซื้อหรอกแหละวางซะตอกสันนี่มาวนลุเลยอ่ะนี่แกก็เนาะแช่เปียละอ๋ออะยังน้องเนี่ยแช่เปียงหน่อยจ้ะนะพี่เว้ยครับบ่ไอ้มาซื้ออยู่มาแช่นี่ล่ะตอกอยู่กว่ามาซ้าเนาะนี่ก็อยู่ว่ะกูก็ไม่มาอยู่แช่เปียงด้วยเนี่ยหายลําจ้วยลําซาวอ๋อกูก็ดูมาถ้ามาแช่ไม่ได้เนาะคุณน่ะไอ้ไอ้มาแช่เปียงหน่อยจ้ะสุนี่นี่ไอ้มาอ่ะกูเดียวได้ชื่อแช่เปียงมาแช่เปียงอยู่กูก็กูซาเลยลูกกูก็ซาได้นะโอ้นี่ปฐมาเลยเนี่ยดูมาก็แช่ไม่ได้ดิแกดูเช่นนี้ล่ะ
ังเกลือบ้าล่ะเอ๊ะโอ้เฮ้สเก็ตล่ะซิล่ะไม่เข้าหรอกฮะกูเอาไล่ป่ะล่ะฮะอ๋อแล้วสเก็ตไม่ซิเนาะยินซิมาพี่เอาตะเลยยาดาวเปียวอาจีอ่ะบ่ยาสมุนี่สเก็ตล่ะซิอ่ะเอ๊ะอ๋อออนเลยซื้อจังนะอ๋อได้ปูเลยโหอ๋ออ๋อเนาะซื้อจังเนาะนะเดี๋ยวซื้อๆบ่เลยซะโหเดี๋ยวซื้อจังคลีมาลีเยโยกาโกจนเราซิซิตุชิเจอะคลีมาลีมาณรงสุชินจินะโยกาไมโทรสติโนซิสဖြင့်ဒါကြောင့်မလို့คลีมาลีมาမောနေတာလို့တက်ရှူတက်တာဖြစ်နေတာပေါ့ဘင်းအောင်ဘယ်လိုဖြစ်ဘူးလားဟုတ်ကဲ့ဖြစ်ဘူးပါအဲ့ဒီတော့ဆယ်ဝန်နဲ့ပြဘူးလားပြပါတယ်နှလုံးရောဂါဒုက္ခနဲ့ပြခိုင်းပါတယ်ဒါမှသမီးရဖြစ်နိုင်ခဏခဏလေးဖြစ်ပြီးတော့ပြန်ပြောက်သွားတော့အရင်မကြည့်ဘူးထင်မျိုးမပြပြပါဘူး။အိုးတော်တော်ပေါ်တာပဲ။ဒီယောဂမျိုးကကြာလာလို့ရှိရင်အဆုရှင်ကျင်းသွားပြီးအသက်ရှူကြပြီးတမဟုတ်ချင်းအန္တရာယ်ဖြစ်သွားနိုင်တယ်။အဲ့ဒါဆိုကျွန်တော်တို့ဘာဆက်လုပ်ရမလဲ။အကောင်းဆုံးကတော့ခွဲစစ်ဘုဒ္ဓခံရအကောင်းဆုံး။ဟုတ်ဆွေးတော့လို့မရဘူးလားဆရာ။သေးတော့ရင်ကတော့ယောဂကိုခဏတစ်ပြုတ်တားဆီးအောင်လုပ်ပေးရမယ်။အဲကင်းကင်းရှင်းရှင်းပျောက်ရှင်နေဆိုရင်တော့ခွဲစစ်ကုသမှုခံယူမှပဲဖြစ်မယ်။ဆရာအကောင်းဆုံးအကြံပေးချင်တာကတော့ခွဲစစ်ကုသမှုခံယူဖို့ကြိုးစားပါ။သမီးကငယ်ရသူဆိုတော့လူဘဝမှာအသက်ရှည်ရှည်နဲ့သက်တမ်းစီနေသွားစီချင်တယ်ပဲ။ဟုတ်ကဲ့ပါဆရာကြီး။ဒီလိုအင်ပြန်ပြီးတော့တိုင်ပင်ပြဆရာ။ကောင်းပြီလေနေတိုင်းမပြတ်မကွက်တော့အောင်ပဲဆေးစာနဲ့ဆေးညှင်းကိုဆက်ရေးပေးလိုက်မယ်အထက်ကဆေးတိုင်းမဟုတ်ပါဘူးဟိုလိုမှခဏဆောင်နော်ဆေးတိုင်းအထူးပြုပြီးပါမှာပြင်ပင်ပန်းမအလုပ်ဆိုရင်ဘာမှမလုပ်ရဘူးစိတ်ရစရာကိုမတွေးရဘူးဝင်းသားစရာရှိရင်တောင်မို့စိတ်လွတ်လွတ်လွတ်ဝင်းမသားရအဲ့ဒါတွေကိုတော့သူသတိထားပြီးရှောင်ကြပမေယောအောင်းနဲ့လိုက်လာတန်းတော်မန္တလေးကဒေါက်တာတော်တန်းတို့ကဒီဆင်းကိုရောက်နေလေ
ก้องซอหอมมาดิยังไม่เอาเนี่ยฮึเตจ้ะพี่อ๋อกูเลี้ยงนี่ตะนาออกเปลี่ยนตัวเลยก้องซอตุ้ยไล่ดีล่ะอ๋อตุ้ยไล่ดิแล้วมันขนาดนี้บ่เว้ยตะนาอ่ะมันมานุษย์สิมากูคนลาเปล่าหึเตก้องซอก้องซอรู้ดีไดมี้หนีตัวออกมาล่ะตะนามากูเห็นสิล่ะก้องซอไม่ติดได้หูล่ะไม่ติดหูจนเราเนี่ยก็กูมาเปลี่ยนด้วยจ้ะเลยไอ้กูอ่ะหึเต ไอ้กูเนี่ยกูอ๋องซอกูเว้ยเหรอตาตาน่ะตูต้องนี่จ้ะสิโกอ๋องซอเนี่ยมากว่าชิงกินตะลาหลอกกันผัดไล่เด้แหละเอ้อกูอ๋องซอเนี่ยกว่าชิงไปมากูเห็นสิล่ะลูกตาน่ะดีใจไปทาลูกเราไม่ก้าวมาอูสิกูอ๋องซอตะคู่เราเปลี่ยนซึ้งซะบ่าวโอเคมาดูหน่อยตั้งจิไหลมั้ยเนาะโอเคมา เนี่ยดิบาละเสียงมันไม่มาเนี่ยเปลี่ยนด้วยตะลันเราไม่เปล่าให้มันสนน่ะเพิ่นอ่ะแล้วเหมือนลาจิเนี่ยน่ะอ๋อนี่ว่าดับหมดตะคันเนี่ยน่ะตะตะลงมามีไม่มาไปจีเนี่ยมันซวยเนี่ยป่ะบ่เข้าบ่สู้มากว่าบ่นี่บ่รู้เลยดันเนี่ยเปล่าไล่ดาเลย ไม่เนี่ยดิเปียวอะไรเปียวอะไรมาล่ะโอ้เปียวสุกว่าเปียวอ่ะมาเปียวล่ะมาเปียวไอ้ก้าเนี่ยไปก้าเนี่ยไปแล้วเปียวเนี่ยดิก้าไม่ใช่ข่มช่างอ่ะเนาะอ๋อเลยอ๋อเลยไอ้หนูไม่เล่าเนี่ยดิอ๋อเลย โอ้ยโอ้ยบาปิดาเลยโอ้ยอะไรไม่รู้อ่ะโอ้ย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 โ
ဦးအောင်ဩလီယောဂအကြောင်းမတွေးနေတာဩလီယောဂကိုဦးအောင်တို့လက်ထပ်ပြီးမှခွဲရမလားလက်ထပ်ပဲခွဲရမလားအဲ့ဒါတွေးနေတာဦးအောင်မိမကြောင့်စဉ်းစားနေမှာမဟုတ်ဘူးခုချိန်ဦးအောင်ကောင်းနေမှာဩလီတယောက်ပဲရှိလက်ကကြည့်တယ်ဩလီမှန်တယ်တကယ်ရန်ဘာလို့ဘာလို့ငါပြောလဲ။ဟုတ်ရဲ့။ဥအောင်တော့ရံဖြစ်ပြီးတော့ဘာဖြစ်လဲ။ဟာ။ရံနေပြီးစာချင်းသဘောထားနေတယ်။ဘာပဲ။
တော့လမ်းမှာတွေ့လို့ရှိရင်အမေဆွေတို့ကိုပြန်ပြောင်းပါမယ်။ဖြေရအောင်။မင်းနဲ့မဟုတ်ပါဘူးနော်။အော်လေးနဲ့လက်ထပ်ပြုလို့ရှိပြီ။ဒီအကြောင်းရလိုက်ရှာတွေ့ဝင်နေစေပဲ။ဒီချီနောင်မူကြတဲ့ဘာပေါ်မှာရွေးမလဲ။ဝင်းကဘာတစ်ခုလို့ထွက်ပေါင်းမယ်။ထွက်ပေါင်းမယ်။ဆရာဝန်ကြီးကပြောတယ်အလေးရောကကြာလို့ရှိရစေ။ဟဲ့ဦးအောင်လို့လမ်းထက်ခဲ့ခွဲလိုက်ကြအောင်။အော်လေးကြောက်တယ်။အော်လေးဦးအောင်တော့ထပ်ပြီးမောက်ခွဲမနော်။ပြေးရပြေးရပြေးရ။အော်လေးတော့။တက်တက်တက်။ဘာကြောက်ဖြစ်လဲ။ကျောက်သွားနေကြတာ။အော်လေးပူကလည်းအသက်ရှူကြလို့ဆရာဝန်ကြီးကပြောတာ။ဟင်။ဟုတ်လား။ဘယ်လိုဖြစ်တာလဲသမီးရဲ့။ဒေါက်တာဆိုးမြင့်နဲ့ပဲပြတာလား။မဟုတ်ပါဘူးနီ။နှလုံးအထုကုခွဲစိတ်ပါတယ်လို့ပြောတာ။အခုဘယ်လိုနေသေးလဲသမီး။ကောင်းကင်ဝိုင်းပေါ့။သမီးကတဲခတ်တာလို့ဒီခါလေးကကသွားပြပါစီမှာခေါင်းမာနေတာကို။အခုဘာပြောလဲ။နှလုံးအဆိုးရှင်ကျင်းတာတဲ့အဲ့ဒါခွဲရမယ်တဲ့ရရအေးလေခွဲလိုက်ရင်ကောင်းသွားမယ်ဆိုရင်လည်းပြီးတာပါပဲနုံမုံရင်ဒီယောဂကြီးကတမီးကိုအမြဲတမ်းနှိပ်စက်နေမှာဒါမဲ့အော်လေးကမခွဲကျင်ဘူးလေဘာဖြစ်လို့လဲတမီးဆရာဝန်စကားကိုနားထောင်ရမယ်ခွဲတယ်ဆိုတာလည်းအခုလိုခင့်မိပြီးတော့စိတ်ပညာအရန်တုတ်တက်နေတဲ့အချိန်မှာဘာမှစိုးရိမ်စရာမရှိဘူး။တနည်းဖြစ်နေတဲ့ယောဂါကြာလာရင်မကောင်းဘူး။နှလုံးကတော့ဆိုတာအကြီးခွဲရမှာဘွာ။ပြီးတော့လက်ထပ်ပြုလို့ရှိရင်အိုက်ဒဏ်ရာကြီးနဲ့ဘယ်လိုလုပ်မှာ။မအောင်ဆိုမင်းတို့လက်ထပ်ဖို့စီစဉ်ထားတာမတ်လနော်။ဟုတ်ပါတယ်အမေ။လက်ထပ်ဖို့ကဂျာမန်နှစ်လလောက်လိုရမှာ။ဟိုခွဲမှဆိုလို့ရှိရင်လက်ထပ်ပြီးမှခွဲရမှာနော်ဘွာ။ဒီလိုကြီးဖြစ်ထားတာတော့ကောင်းပါအောင်ရှင်။ကောင်းစော်တစ်ခုတော့ပြန်စီမှာပါလေ။ဒီယောဂမျိုးကကြာလာရင်အဆုရှင်ကျင်းပြီးအသက်ရှူကြပြီးတမဟုတ်ရှင်အန်ဒီဖြစ်သွားနိုင်တယ်။
ကျွန်တော်လည်းတွေ့တွေ့ကျွန်တော်မသိဘူး။ကိုဝင်းနဲ့ဆိုစိတ်ထဲမှာတမျိုးဖြစ်ပါတော့။နောက်မှမန္တလေးကပြောင်းလာတဲ့ကျွန်တော်တို့ family doctor နဲ့တွေ့တော့မှအဲ့ကောင်ကကျွန်တော်ကိုဝင်းဆိုသိလိုက်တယ်။လင်းလာလေကွာ။ဟုတ်ကောဟုတ်ရဲ့လား။တော့ကြာသူများပြည့်စည်ဖြစ်နေကျွန်တော်။သူများပြည့်စည်တော့မဖြစ်နိုင်ဘူးလေ။ကျွန်တော်တို့ family doctor ကိုလည်းအောင်ကျွန်တော်ကိုဝင်းဆိုတာအခြေချပြောလိုက်တယ်။တဏှာအစတော့ကလေးမလို့ကျွန်တော်တားပြီးသုံးတယ်။အဲကျွန်တော်နဲ့ဘာရှင်းကန်ဒီတလားလောက်လို့ကျွန်မကျွန်တော်မသိအောင်ရှင်းဖြတ်လိုက်တာဆရာဝန်ပြောတယ်။ဟာဒါကတော့မင်းဒုက္ခနဲ့မင်းပဲကွာဘယ်လိုဆက်လုပ်ကြမလဲ။ဘယ်လိုလို့မှမသိလို့ခင်ဗျားနဲ့တိုင်ပင်တာပေါ့ဗျာ။မင်းကတော့လမ်းတော့ကောက်ရောက်။မင်းရဲ့ဆုံးဖြတ်ချက်ကတယောက်ရောက်ရောက်ညှိနာတော့မှာ။ဒါလည်းပြေပေါ့ကွာ။ဘွားသမီးဟာတရားဝင်တော်ရှင်းပြဆက်ပြီးတာမင်းကိုဆောင်ရုံးတာမင်းကိုဘက်ကိုမင်းမယ်ဆိုရင်မင်းကိုအော်တော့တင်းပါလေအဲ့တော့မွေးပွားခြင်းနဲ့ပြဆုံးခြင်းသင်ပါအောင်ဦးစားပေးမယ်ဘာတော့မင်းအော်လို့ဒီစားပေးခြင你这事儿，别老老阿妈闹，没地了吧？唔过。我这都你主要是路个，马上来查兵马呗，快些呀！哎哩，地路别老阿妈不？啊？哦哩，阿别路呗。爸妈没吃饱，阿哩表姐也死了。哦，哪里阿哩？ตมี้โลละทับบ่เกซาซ้อซ้อเซซิลงละบ่ก้าวละฮึเบลุผิดละตมี้มาชะจามาละทับเมซุฮึดอฮอบาดำแมตมี้โยกาจายบ่ก้าวมะละบ่ก้าวละเซ่อีดานอซ้อซ้อซิละทับไปยอคว้นละก้าวมะละทับบ่เกซาบ้ามาบ่ซีซินยะได้บุไผซาแยกๆเอาเมเวียเอาเมพี่รอค้ำมาดิบาดิละง่ายเอามาฮึတမီးပြောတာအဲ့လိုမဟုတ်ပါဘူးခမ်းမရပါဆိုရင်တမီးအသက်ရှူရတာမဝအောင်လို့လွတ်လပ်တဲ့အဲ့အပြင်တနေရာလေးမှာပဲခင်းတဲ့လူနည်းနည်းပါဖိတ်ပြီးလက်မှတ်ထိုးပြီးတော့အက်ခံလိုက်ခြင်းတဲ့သဘောပါဥအောင်သဘောအောင်ဟင်အော်လီကျဲတယ်လို့လုပ်ပါအော်လီပြောတယ်လို့လုပ်ပြီးပူတဲ့မိင်္ဂလာစိတ်ကိုလိုက်တန်းလိုက်ရင်ရတယ်ဖဖအောင်ဖဖအောင်ကဘာမှထဲ့တော့မနေနဲ့သမီးလေးကျင်တတ်တယ်ဆိုလို့ချင်းဖဖကလည်းကျင်တတ်တာပဲ။ဦးလာဦးအောင်လည်းထပ်ပြီးလို့ရှင်ခွဲစိတ်ဖို့ကိစ္စကိုဆရာဝန်ကြီးနဲ့တိုင်ပင်မယ်နော်။ပြီးရင်လက်ထပ်ဖို့လည်းဦးအောင်မှစီစဉ်ပေးနော်။ဒီစချက်။အော်လီဗီရိုလာလို့ချင်း။မြန်လေးကောင်းလေးပဲ။Thank you.
คลีมาลียอกะตะตะตอบาซี้ยงอะหยอกซ้อเลยลูกเวซูอะมาจิมารุบาลุไปยามเลยเสียอะเมียนซุคว้ซิไลยังก้องซุเมจินอฮูตะคาเลเปียวเกบีบาอ่าสู้อะกุเฉ็จจินคว้ามาละเสียอะกุเฉ็จจินน่ะคว้ลุไม่ยาดีอูเปียลูนาปုံมันฉีนี่เปลี่ยนยากอ๋อปิ๊ดซูยาอ๋อเมซี้ตอกยามเมซี้ซี้มุรีปิ๊ดลุบีใส่จายามาคว้ยามอะน่ะสู้ลุชิงจิมารุเอ็งกูขอทวาลุยามละเสียจิน่ะตะบ้อก็ပြောอ่ะยินเนาะเอ็งเปลี่ยนขอทวาเมซาซี้ยုံมาท่าละกะปูปี้ใส่จามาทีนี่เออเนี่ยมันเป็ดป่าวเลยเหรอเพราะลูกสาวเนี่ยแหละไม่รู้อ่ะพอลิมันเนี่ยไปอ่ะรู้สึกว่าจะทําอะไรไม่ถูกมันรู้มันจะไปโอลิพิชินะพี่แค่กูอ่ะนี่กูเอาเนี่ยมาจับไปอ่ะเปล่าโอลินะมันว่าแม่ชินะโอลิเปียวนี่ว่าเลยเสื้อลูกช้าละตกตาเลยโอ้ยลูกเลี้ยงว่าเสียวเงียบเลยค่ะเลยโอ้ยแล้วนี่จะเลี้ยงเสื้อตุ้ดลูกช้าเลยปางบุญเยอะมาจากไหนโอ้ยลูกบ้านมันเป็นป่าวสุดคุยไปว่าเลยนี่กังวลจริงว่าบุรุษจีจามในลูกสินะบุรุษจีจามမိုးရည်နဲ့စောင်းစီကြလို့ရှိရင်ဘောဘောလေးတွေတကယ်ရက်ကုန်မေးပြီးဥအောင်ကြည့်ကြတယ်အဲ့လိုမေးဥအောင်ဘယ်လိုဖြစ်မလဲဟုတ်မလားမေးမလို့ရှိရင်အဲ့အချိန်ကျရင်ဘောဘောလေးရဲ့အမိကောင်းလို့ဆင်းလို့တက်နေတာဖြစ်ဘောဘောလေးဆင်းလို့တက်ဆင်းဆင်းမဲ့တမရှိပါမရှိဘူးတမားပါဘူးသူဆင်းလို့တက်တခုဖြစ်တော့လေလူရည်ကြတူပဲလာနိုင်တော့မယ်နော်။ဟုတ်ရဲ့ဥမောင်းလာတယ်။လူရည်ရလို့ရှိရင်သူကလည်းသူ့အော်လေးပြန်ပေါ်လာမှာတဲ့။တုံ့ကြအောင်မှာ။အဲ့ခါကြလို့ရှိရင်ဥမောင်းနဲ့အော်လေးနဲ့အတူတူနားထောင်ကြမယ်နော်။ဟင်။အော်လေးကလည်းစိတ်မပူဘူး။မေအုပ်အော်ရဲ့ယောက်ျားမောင်အုပ်အော်ရှိတုံ့ကြ။ဟင်။ဝိုးဝိုးဝိုး sorry ตัวยาวကိုစစ်ဖို့ဦးစားလဲဟုတ်လားအဲ့ဒီလိုဆိုရင်အန်ဒီဆရာဝန်ကြီးနဲ့သွားတွေ့လိုက်မှာဟုတ်ကဲ့ဟောကတိနေပါလေသူကတော့အလုံးကောင်းပါဘာပြကိုစစ်ခန်းတော့သွားဆောင်ဟေးဟေးလေမကမပေါ်လာကြီးနေတယောက်ထဲလာစုံမှုလည်းပါတယ်ဟာအဖွားစစ်ကားနဲ့ငါတို့လိုက်လာကြလားနေဘယ်တော့ခွဲမလဲငါတို့လာခွင်သွားရမှာအော်ငါနေ့ကိုအေးဒီစီပြောစားရှိလို့လာတာဒါပေမဲ့လူကမလာဖြစ်ပါဘူးဟာ။ဟာ
哦喂，多加米。ไม่มาก้าวมาวุ่นเลยคลีมาเลยคุยกันเนี่ยไม่อยากเห็นเสียชีวิตหรอกI'll get you lonely
wait to plan to plan to get it loop bien song jamale pula Change, change, no, yao, no, la, me, si lo, yo.